ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। କାଁ ବୋଲି ଜାନିଛ? କାଁ ବୋଲି? କନକ ମୁକୁର କାନ୍ତି, ଓହୋ। କନକ ମୁକୁର କାନ୍ତି, ନୀଳ ଦାସୀ ଧାତ୍ରୀ, କର ଧୂର୍ତ୍ତ ବଂଶୀ କିଙ୍କିଣୀ ପଦଜଙ୍ଘା। ଓହୋ। ଅତି ସୁଲଳିତଂ ଜ୍ଞାନ ଗୁଚ୍ଛକୁ ଯତି ଯୁବତୀ ରାଧିକେ ଚନ୍ଦ୍ରଭକ୍ତା। ନା ରେ ନନୀ। କାଁ ହେଲା ଲୋ? ରା ହେଲା ଯେ ରଶ୍ମି। ହଁ, ହଁ। ରା ହେଲା ଯେ ରଶ୍ମି। ରଶ୍ମିର ତେଜ ଅଧିକା ହେବାରୁ ଦୁର୍ବାସା ଋଷି ମୋର ନାମ ଦେଲେ କାଣା ଜାନିଛ? ତୁମର ନାଁ କାଣା ଦେଇଥିଲେ? ରାଧିକା। ଆର୍ ବି କହେସ ରାଧା, ଆର୍ ଢୁଲିଆ ଗାଡ଼ସୁଆକେ ଖା। ଏଇ! ମତେ ଖାଇବେ? ହଏ। ଖାଇଦେଲେ ଥରେ ଅଧେ ନାଇଁ। ମତେ ଖାଇବାଟା ଖାଇବୁ ରେ ମା। ହଏ ଗୋ। ହେଲେ ମତେ ଇ ଦଶରା ମାସେ କୁକୁର ଟେ ଅଇଁଠା କରିଦେଇଛେ। ତାକେ ତ ଦେବତା ବି ନା ଖାଏ ନାଇଁ ଗୋ ବବା, କୁକୁର ଅଇଁଠା କରିଛେ ବୋଲେ। ନିନିର ବହୁ। ହଁ। ଆଗାଡୁ ଗଲେ କେନ୍ତା ତିନଟା ହଉଛେ, ହଁ। ଆର୍ ପଛାଡୁ ଗଲେ କେନ୍ତା ଦୁଇଟା ହଉଛେ? ବଜେ, ଏଇଟା ତୁମେ ବୁଝି ନି ପାରଲ। ମୁଇଁ ସୋର୍ ସୁରା ନାଇଁ ପାଏ ଗୋ। ପହେଲା ଦୁଇଟା ଶୁନବ କି ପହେଲା ତିନଟା ଶୁନବ ଯେ କହ। ପହେଲା ତିନଟା। ପହେଲା ତିନଟା। ମାନେ ରାଧିକା। ବୋଲେ ରାଧିକା ବୁଝାବାର ଲାଗି ପଡବା ନାଇଁ କେଁ? ହଁ। ରାଧିକା। ହଁ। ରାଧିକା ବୁଝାବାର ଲାଗି ଗଲେ, ହଁ। ପହେଲା ରା ଅକ୍ଷର। ଆଚ୍ଛା, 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 ଆଚ୍ଛା। ରାକ୍ଷରମ୍ ରଶ୍ମିରସ ଗଳିତମ୍। ହଁ। ରମରମ୍ୟମ୍ ଜ୍ୟୋତିର୍ମୟମ୍। ଶାବାସ। ରା, ରା ସୁମରଣ ମାତୃଗର୍ଭେଣମ୍। ହଁ। ଜୀବ ଜପେ ଉଦ୍ଧାରକମ୍। ଆଚ୍ଛା, ଆଚ୍ଛା, ଆଚ୍ଛା। ରା ଅକ୍ଷର ହେଲେ ଯେ କୃଷ୍ଣ ଜନ୍ମ। କୃଷ୍ଣ ଜନ୍ମ। ରା ଅକ୍ଷର ହେଲେ ଯେ କୃଷ୍ଣ ଜନ୍ମ। ହଁ, ହଁ। କୃଷ୍ଣ ନାମରେ ପ୍ରେମ ରସ ବୋଲୁଛି। ଆଚ୍ଛା, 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 ଆଚ୍ଛା। ରମ୍ଭା ହେଲେ ଯେ ରାଧା। ରାଧା। ରମ୍ଭା ହେଲେ ଯେ ରାଧା। ରାଧା। ତାଙ୍କର ରମ୍ୟକାରୀ ହେଲେ ଯେ ଭଗବାନ ଶ୍ରୀ କୃଷ୍ଣଚନ୍ଦ୍ର। ଓହୋ! ଜୀବ ଯେତେବେଲେ ମାତା ଗର୍ଭରେ ଥାଏ, ହଁ। ସାଉଣ୍ଡ କମ କର। ଜୀବ ଯେତେବେଲେ ମାତା ଗର୍ଭରେ ଥାଏ, ହଁ। ସେ ରା ଶବ୍ଦକୁ ସଦା ସର୍ବଦା ଉଚ୍ଚାରଣ କରିଥାଏ। କିପରି ଭାବରେ? କିପରି ଭାବରେ? ଆମର ମାନେ ସାଉଣ୍ଡ ଦେମୁ। ବକ୍ସ ପୋଡ଼ି ଗଲେ କିଏ ଘିନବା କେଁ? ସାଉଣ୍ଡ କମ କର। ବହୁତ ସାଉଣ୍ଡ ହଉଛେ। ବହୁତ ଲୋକ ରଡୁଛନ୍। ବକ୍ସ ଦୁଇଟା ପୁରଲା ନ, କିଏ ଭନ୍ନା ଦେବା କେଁ? ଇମା ରା ଅକ୍ଷରେ ଗୋଲକ ପୁରେ। ଇମା ରା ଅକ୍ଷରେ ଗୋଲକ ପୁରେ। ଇମା ରା ଅକ୍ଷରେ ଗୋଲକ ପୁରେ, ଗୋଲକ ପୁରେ। ଆଗୋ ରାସ ଲାଗି ଗୋ ଅଛି ସେଠାରେ। ହେ ରାସ ଲାଗି ଗୋ ଅଛି ସେଠାରେ। ଏ ଧାଧିନୀ ଖିଟା ବାଦ୍ୟ ଖେମଟା। ଏ ଧାଧିନୀ ଖିଟା ବାଦ୍ୟ ଖେମଟା। ଏ ଧାଧିନୀ ଖିଟା ବାଦ୍ୟ ଖେମଟା, ବାଦ୍ୟ ଖେମଟା। ଆଗୋ ତାଥିନି ଥିନା ମା ସପତ ସରେ। ଏ ତାଥିନି ଥିନା ଗୋ ସପତ ସରେ। ମାମୁ ଗୋ, ରା ଗଲା, ତାପରେ କାଣା ଆସବା? ଧି। ଧୀରେ ଧୀରେ ଯିମା, ହରବର ହେଲେ କିଛି କାମ ନାଇଁ ଯେ। ହରବର ନେ, ଧୀରେ ଧୀରେ ବୁତା। ନାଇଁ କେଁ? ହଁ, ହଁ, ହଁ। ଧି ଅକ୍ଷରମ୍ ଧୀରସ୍ଥିର ଜ୍ଞାନମ୍ ଆଇକାର ବର୍ଣ୍ଣମ୍ ଯୋଗୀ ଯୋଗ ଧ୍ୟାନମଗ୍ନମ୍। ଆଚ୍ଛା, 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 ଆଚ୍ଛା। ଧୀମିଂ ଧଲାଙ୍ଘନ ତାଥିନି, ତାଥିନି ସପ୍ତସ୍ୱରେ ବାଦ୍ୟ ବାଦନ। क्या बात, क्या बात। ଧି ଅକ୍ଷର ହେଲେ ଯେ ରାଧା ଜନ୍ମ। ରାଧା ହେଲେ ଯେ ରାଧା ଜନ୍ମ। ଧି ଅକ୍ଷର ହେଲେ ଯେ ରାଧା ଜନ୍ମ। ଜନ୍ମ। ରାଧା ନାମକେ, ହଁ, ହଁ। ଯୋଗୀ ମୁନି ମାନେ ସଦା ସର୍ବଦା ଧ୍ୟାନ କରୁଛନ୍ତି। ହଁ। ଯୁଗ ଯୁଗ ଧରି ଧ୍ୟାନ କଲେ ବି ରାଧା ନାକେ କିହେ ପାଇ ନାଇଁ ପାରି। ତାର କିଏ, କିଏ ନାଇଁ? କିଏ ଏକେ ଜଣେ ଖାଲି ପାଇଥିଲେ। କିଏ ପାଇଥିଲା ଲୋ? ସେ ମୋର ଭଞ୍ଜା ମଜୁର ଚୁଲିଆ ଲୋ। ସତେ କେଁ? ହଏ। ବଂଶୀ ବାଲେ। ହଏ। ଇମା ଧି ଅକ୍ଷରେ ଧ୍ୟାନରେ ସାର, ଧ୍ୟାନରେ ସାର। ଯାଉଛନ୍ତି ମା କବି ଯୁଗରେ। ଏ ଯାଉଛନ୍ତି ମା କବି ଯୁଗରେ। ଏ ଧାଧିନୀ ଖିଟା। ଯେତେବେଲେ ରାଧା ପଦ୍ମ ଫୁଲରେ ମୁଦ୍ରିତ ହୋଇଥିଲେ, ହଁ, ହଁ। ମୋର ପିତା ବୃଷଭାନୁ ମତେ ପାଛୋଟି ଆଣିଥିଲେ। କିପରି ଭାବରେ? ଇ ମା କା ବକ୍ଷରେ କଳ୍ପନା କରେ, କଳ୍ପନା କରେ। ହେ କରନ୍ତି କେଳି ଗୋ କଳ୍ପବଟରେ। ହେ କରନ୍ତି କେଳି ଗୋ କଳ୍ପବଟରେ। ହେ କାମ କ୍ରୋଧକୁ ଲୋଭ ମୋହକୁ, କାମ କ୍ରୋଧକୁ ଲୋଭ ମୋହକୁ, ହେ କାମ କ୍ରୋଧକୁ ଲୋଭ ମୋହକୁ, ଲୋଭ ମୋହକୁ। ଇ ମା ମଥୁନ ନିଦ୍ରା ଗୋ ତେଜଇ ଦୂରେ, ମଥୁନ ନିଦ୍ରା ଗୋ ତେଜଇ ଦୂରେ। ଯେ ମାମୁଁ ଗୋ, ଜମିନ ଘିନବ, ଯେନ୍ତା ରେଷ୍ଟି କରବାର ଜରୁରୀ ଏ। ହଏ, ହଏ। ଯେନ୍ ଗାନା ଗୁଟେ ବି ଗାଉଥିବ, ଇଟା କେନ୍ ଗୁରୁ ଲିଖା ଏ? ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ଇଟା କେନ୍ ପୁରାଣ ନ ଅଛେ? ଠିକ କହୁଛ ବୁଧା। ସେଟା ବି କହେବାର ଜରୁରୀ ଏ। ପ୍ରମାଣ ଦେଲେ କାଁ ସତ ବୁଆ? ସତେ କେଁ? ହଁ, ହଁ। ଆଗୋ ସାଧୁ ସୁଜ୍ଞାନୀ ଅକ୍ଷର ସ୍ତିନୀ। ହେ ସାଧୁ ସୁଜ୍ଞାନୀ ଅକ୍ଷର ସ୍ତିନୀ। ହେ ସାଧୁ ସୁଜ୍ଞାନୀ ଅକ୍ଷର ସ୍ତିନୀ, ଅକ୍ଷର ସ୍ତିନୀ। ଆଗୋ ରାଧିକା ବୋଲି ଗୋ ସ୍ତ୍ରୀଲିଙ୍ଗରେ। ରାଧିକା ବୋଲି ଗୋ ସ୍ତ୍ରୀଲିଙ୍ଗରେ। ହେ ବେଦେ ପ୍ରମାଣ ହୋଇଛି ଜାଣ। ହେ ବେଦେ ପ୍ରମାଣ ହୋଇଛି ଜାଣ। ହେ ବେଦେ ପ୍ରମାଣ ହୋଇଛି ଜାଣ, ହୋଇଛି ଜାଣ। ଆଗୋ ଛାୟାକାନ୍ତ ମା ଲମ୍ହେ ପୟରେ। ଛାୟାକାନ୍ତ ଗୋ ଲମ୍ହେ ପୟରେ। ଚାଙ୍ଗ ଚାଙ୍ଗ। ଚାଙ୍ଗ ଚାଙ୍ଗ, ଦୁଇ ପଇସାର ଗୁଣା ଭାଗ। ହଏ, ହଏ। ପଇସା ଦେଖରେ ମୁଫଲି। ହଏ, ହଏ। ନା, ନା, କୁତ୍ତା ପିଲା ମୋର ବହୁ ନା ଫୁଲତୁଲି। ହେଇଥିବା, ହେଇଥିବା। ହଏ କେ ଦଲ କେ ଦଲ କେ ଦଲ। କ୍ୟା ହେଲା ଗୋ? ଏ ଦଲ କେ ଦଲ କେ ଦଲ। କହି ପକା। ଆର୍ ପଇସା ଦେବେ ଘଇତା ବଲ। ଆଗ ପଇସା ଦେଲେ ପରେ ଘଇତା ବଲ, ମୁଁ ଦେଖ ତ ବୁଦ୍ଧି। ଏ ଭୁଜନି ହାତା ଝଟ୍ଟ କାଟେ। ହରି ପକା। ଆର୍ ଡେବରି ହାତା ମାଟ ବାଟେ। ଆରେ ଗାଡ଼ସୁଆ। ହ୍ୟାଲୋ, ଆମର ଯନ୍ତ୍ର ଅପରେଟର, ଯନ୍ତ୍ର ଯେନ୍ ଆଜ୍ଞା ଆସିଛନ୍, ରାଜେଶ ଆଜ୍ଞା, ରାଜେଶ ଆଜ୍ଞା, ଆପଣ ଯେନ୍ ଅଛନ୍, ଜଲଦି ଟିକେ ଷ୍ଟେଜ୍‌କେ ଆସିଲେ ଭଲ୍ ହେତା। ରାଜେଶ ଆଜ୍ଞା, ରାଜେଶ। ଯେ ନନୀ ଲୋ, ଯେ ମାମୁଁ ଘରକେ କହ ତ ହେଲା କାଁ ବୋଲି? ମାମୁଁ ଗୋ! ଓଏ! ମୋର୍ ବହୁ ନୂଆ ଗା ସଲା। ଆ? ବହୁ ନୂଆ ଗା ସଲା। ଏ ମା, ତିନଟା କାନୁ ହେଲା ବୁଦା। ବାଗୋ। ଆର୍ ସେ ଜୁଡ଼େ। ଜେନେରେଟର ଅପରେଟର ଆଜ୍ଞା, ରାଜେଶ ଆଜ୍ଞା, ଆପଣ ଯେନ ଟିକେ ଅଛନ୍, ଟିକେ ଜଲଦି ଆସୁନ୍। ସେ ଜୁଡ଼େ ରାଧା। ରାଧା କେ ସୋର୍ କରିଛେ ତାହେଲେ ଦେଖ ତ ଗାଡ଼ସୁଆ। ଯେ ନନୀ ଲୋ, କଥାରେ ଅଛେ କାଁ ବୋଲି ଜାନିଛ? ପଦ ପଦକୁ ସୁଧା ରସ। ଜଗନ୍ନାଥ ଦାସ। ପଦେ ଗାଉଥିବ, ଆର୍ ପଦେ ବୁଝଉଥିବ। ତେହେରୁ ଲୋକ୍ ଜାନବେ ଯେ ଇଟା ଡଣୁଆ ଛୁଆ ବୋଲି ନାଇଁ କେଁ? ତେନା କେନେ ଜାନବେ ପ୍ରକୃତରେ ଡଣୁଆ ଛୁଆଟେ ବୋଲି? ଯେ ନନି ଲୋ, ହେନ୍ତା ଗାନା ଗୁଟେ ଗାଇନେବା ବୋଲେ ଶିଶୁ ମନ୍ଦିରର କି ଅଙ୍ଗନବାଡ଼ିର ଛୁଆ ଗୁଟେ ବି ଗାଇଦେବା ନାଇଁ କେଁ? ଛୁଆଟେ ବି ଗାଇଦେବା ଗୀତଟେ। ଗାନାର ଭାବ ଅର୍ଥ ରହବାର କଥା। ହଁ। ଆର୍ ଗୁଟେ କଥା, ଆଜିକାଲି ଲୋକ୍ ଡଁଡ଼କେ କାଁ ବୋଲୁଛନ୍ ଜାନିଛ? ଡଁଡ଼କେ ଭଣ୍ଡ ବୋଲୁଛନ୍। ଡଁଡ଼କେ ଭଣ୍ଡ ବୋଲୁଛନ୍। ଲୋକ୍ ଡଁଡ଼କେ ଭଣ୍ଡ ବୋଲୁଛନ୍। ହଏ, ହଏ। ହେରେ କରି ଜାନଲେ ଡଁଡ଼େ। ନାଇଁ ଜାନଲେ ଭଣ୍ଡ, ନାଇଁ ଗୋ। ନାଇଁ ଜାନଲେ ଭଣ୍ଡ। ଠିକ୍ କହୁଛ ବୁଧା। ମା ବୁହେର ସମସ୍ତଙ୍କର ସମାନ। ହଏ, ହଏ। ହେମାନେ ଯେନ୍ତା ଗୁଟେ ନାରୀ, ହଁ। ଆମେ ବି ଗୁଟେ ଏନ୍ତା ନାରୀ ଏ ନାଇଁ କେଁ? ପ୍ରୋଗ୍ରାମ କରି ଆଇବ, ଆର୍ ତା ଡବଲ ହିଟ୍ ବୋଲବ ଯେ ମୋର୍ ବବା ମାନେ ଉଠି ପଲେଇ ଯିବେ କେଁ? ଯେ ନାନୀ ଲୋ, ଗୁଟେ କଥା, ଯଦି ସମ୍ବଲପୁରୀ ଗାଏଲେ ବି, ହଁ, ହଁ। ତାର ଭାବ ଅର୍ଥ ରହବାର କଥା ନାଇଁ କେଁ? ଅବଶ୍ୟ, ହେଟା ବି ସତ୍ କଥା। ଇ କଲି ଯୁଗକେ ସମ୍ବଲପୁରୀ ନାଇଁ ଦେଲେ ବି ନାଇଁ ଚଲେ। କୀର୍ତ୍ତନ ପାଲାଟେ ହେଲେ ବି ସମ୍ବଲପୁରୀ ଲାଗୁଛେ ହେତି। ଯେ ମାମୁ ଗୋ, ରାଧା, କେନ୍ତା ହିସାବେ ବୁଝାମା ଯେ କହ? ଇଟା କେନ୍ତା ହିସାବେ ବୁଝ? ହଏ। ହେତା ବୋଲେ ଗଲା ତ ଚଉପଦୀ ଆଗରେ ଗଲା ରାଧିକା। ହଁ। ରାଧେ, ଛାନ୍ଦ ଆଗରେ ହେବା ବୁଧା। ବୋଲେ ତମେ ଛାନ୍ଦ ଶୁନବ? ଆଉ ତମେ କାଣା ଶୁନବ ରେ ନନୀ? ମୁଇଁ କହୁଥିଲି ସମ୍ବଲପୁରୀ ହିସାବେ ଶୁନାଲେ ଟଏନ୍ ହେତା। ହାଁ? ସମ୍ବଲପୁରୀ ହିସାବେ ଶୁନାଲେ ଟିକେ ଭଲ। ବୁଆ, ସମ୍ବଲପୁରୀ ଶୁନୁଛେ। ଇମାନେ ସମ୍ବଲପୁରୀ ଶୁନବେ ଆର୍ ତମେ ଛାନ୍ଦ ଶୁନବ। ଆଗୋ। ହଁ। ମୁଇଁ ସମ୍ବଲପୁରୀ ବଜେଇ ବଜେଇ ବୁଢ଼ା ହେଇଗଲି ନା ଆଦେ। ହଁ। ବୁଝି ପାରଲ କି ନି? ହଁ। ମତେ ଛାନ୍ଦ ଆକାରେ ଟିକେ ବୁଝ ଟିକେ। ନନୀ, ରାଧା, ଛାନ୍ଦ ହିସାବେ ବୁଝେଇଦେମା। ଛାନ୍ଦ ହିସାବେ ଟିକେ ବୁଝେଇ ଦିଅ। ହଁ। ତମେ ଜାନିଛ କି ନି? କାଣା ଗୋ? ଆମର ରାୟସର ଗୋଟେ କଳାକାର ଗାଁ। ଇନେ ଗୋଟେ ବିରାଟ କର୍ମା ଗାୟକଟେ ଥିଲେ, ଯେନ୍ଟା ଟିମନ ବୋଲସନ୍, ସମସ୍ତେ ଜାନିଛନ୍ ଚାରିଆଡ଼େ। ଯଦି ଗାଉଛ ଛାନ୍ଦ, ରାଗ ରାଗିଣୀ ଥିବାର କଥା, ରାଗ ରସଗୁଲ୍ଲା ଲାଗିଥିବା, ହେ ହିସାବେ ରାଧା ଗୋ। ଯେ ନନୀ ଲୋ, ରାଧା, ଛାନ୍ଦ ହିସାବେ ବୁଝେଇଦେମା, ନାଇଁ କେଁ? ଛାନ୍ଦ ହିସାବେ ବୁଝ। ଆଗୋ ରାସ ମଧ୍ୟେ ମୋର ନାମ ତ୍ରିପୁରା। ହେନ୍ତା ହେଲେ ବୁଝେଇଦେମା ନାଇଁ କେଁ? ଆଗୋ ରାସ ମଧ୍ୟେ ମୋର ନାମ ତ୍ରିପୁରା। ଆଗୋ ରାତ୍ର ଦିନ ଦେଉଥିଲି ପହରା, ଯା ବୋଲନ୍ତେ ସାଧୁ ପସରା, ତା ଅଧରକୁ କରି ଆସରା ଯେ ଯାଉଛି ଗୋଇ ସ୍ଥିରା ରେ। ରା ଅକ୍ଷରଟି ଭୂଷଣ୍ଡ ରେ ପକ୍ଷୀ ହୋଇଅଛଇ ଅମରା ରେ। ନନୀ ଲୋ, ରା ଗଲା, ତାପରେ କାଣା ଆସବା? ଗଲା ଧା। ଧା ଆସବା ନାଇଁ କେଁ? ହଁ, ହଁ। ଆଗୋ ଧାଟି ପରମ ଅଟେ ପ୍ରେମ ଧା, ଧ୍ୟାନ କରୁଛନ୍ତି ମୁନି ସର୍ବଦା। ଧ୍ୟାଇ ଧ୍ୟାଇ ଶିବ ପାଇଲେ ଅଧା, ଧ୍ୟାଇଲେ ନ ଲାଗେ ତମର ବାଧା ଯେ, ଧ୍ୟାନରେ କାରଣ କ୍ଷୁଧା ଯେ। ଧାଇଛି ଅଜ୍ଞାନ ସନ୍ତୋଷ ଅଧମ, ମୁଖେ ବୋଲି ରାଧା ରାଧା ଯେ। ହିସାବେ ବୁଝେଇଦେମା ନାଇଁ କେଁ? ଆଗୋ ମୋର ନାଁ ରାଧା, ମୋର ନାଁ ରାଧା, ରାଜକୁମାରୀ, ରାଜକୁମାରୀ। ହେ ମତେ ପଦ୍ମ ବନୁ ବୃଷଭାନୁ ମା ଆଣିଲେ ବରି। ହେ ମତେ ପଦ୍ମ ବନୁ ବୃଷଭାନୁ ମା ଆଣିଲେ ବରି। ଛାଡ଼ି ଦେ! ନାଁ ରାଧା, ମୋର ନାଁ ରାଧା, ରାଜକୁମାରୀ, ରାଜକୁମାରୀ। ହେ ମତେ ପଦ୍ମ ବନୁ ବୃଷଭାନୁ ମା ଆଣିଲେ ବରି। ହେ ମତେ ପଦ୍ମ ବନୁ ବୃଷଭାନୁ ମା ଆଣିଲେ ବରି। ଯେ ନନୀ ଲୋ, ଆମର୍ ଘରେ ଆମେ କେତେଟା ବୁହେନ୍ ହେସୁଁ ତମେ ଜାନିଛ? ଆଗୋ, ଆଗୋ। କେତେଟା ବୁହେନ୍ ଯେ ମୁଇଁ କେନ୍ତା ଆଗୋ, ନିନି ବହୁ। ହଁ। ଆଚ୍ଛା, ତମେ କେତେ ବୁହେନ୍ ହେସ ଗୋ? ଆମର୍ ଘରେ କେତେଟା ବୁହେନ୍ ହେସୁଁ? ତୁମର୍ ଘରେ କେତେଟା ବୁହେନ୍ ହେସ? ଆମେ 12ଟା ବୁହେନ୍ ହେସୁଁ ରେ ନନୀ। ଆଁ? ଆମେ 12ଟା ବୁହେନ୍ ହେସୁଁ। ତମେ 12ଟା ବୁହେନ୍? 12ଟା ବହନୀ। ଆମେ 12ଟା ବୁହେନ୍ ହେସୁଁ। ହଏ। ଆଗୋ। ହଁ। ଧନ୍ୟ ତୁମର ମା ରେ ମା। ଯେ ଗୁଟେ କଥା ରେ ନନୀ। ପୁରା ଦର୍ଜନେ ଭାଗ କରିଦେଇଛନ୍ ବଲ। ଯେ ମୁଇଁ ବଡ଼ଟା କି ସାନଟା ବୋଲି ଭାବୁଥିବ। ତୁମେ ବଡ଼ଟା କି ସାନଟା ଯେ ଟିକେ କହେଲେ ସେନ ଜାନମି। ଯେ ନନୀ ଲୋ, ହେଲା ଲୋ। 12 ବୁହେନ୍ ଭିତରେ ମୁଇଁ ସମକର୍ନୁ ସାନଟା। ମୁଇଁ ଯେତେବେଲେ ଜନ୍ମ ହେଇଥିଲି, ପୁରା କେଚକେଚା ଅବସ୍ଥା ଦିଶୁଥିଲି, ପୁରା ବିରେ ଘଟି ବେ ଦିଶୁଥିଲି ରେ ନନୀ। ଯେ ମୋର୍ ମାତା ପିତା କାଣା ମନେ ତାକର ଭାବିଲେ ଜାନିଛ? ତୁମର ମାତା ପିତା କାଣା ଭାବିଥିଲେ? ଆରେ ପରା ପାଟକର ଲୋକ ମତେ କାଣା କହେଲେ ଜାନିଛ? କାଁ ବଏଲେ? ରାଜା ଘରେ ଝିଅ ଗୁଟେ ଫେର 12 ନମ୍ବର ଜନ୍ମ ହେଲା ଯେ, ହଁ ଗୋ। ଅସୁନ୍ଦରୀଟା ଗୁଟେ ଜନ୍ମ ହେଲା ବଏଲେ। ପୁରାପୁରି କାଲି ଟଟଟା ଗୁଟେ ବୋଲେ। ଯେ ମୋର୍ ମାତା ପିତା କାଣା କଲେ ଜାନିଛ? କେନ୍ତା କଲେ? ଆଗୋ ମାତା ପିତା ମନେ ଭାବିଲେ, ମଞ୍ଜୁଷା ତିଆରି କଲେ, ଯମୁନାରେ ଠେଲି ଦେଲେ। ମାତା ପିତା ମନେ ଭାବିଲେ, ମଞ୍ଜୁଷା ତିଆରି କଲେ, ଯମୁନାରେ ଠେଲି ଦେଲେ। ବାପା ବୋଲେ ଥିଲି ମୁଇଁ, ବାପା ବୋଲେ ଥିଲି ମୁଇଁ ଧର୍ମାଦରୀ। ଯେ ନନୀ ଲୋ, ମୋର୍ ମାତା ପିତା ଗୁଟେ କାଠର ମଞ୍ଜୁଷା ଗୁଟେ ତିଆରି କଲେ। ହଁ, ହଁ। ଆର୍ ସେ ମଞ୍ଜୁଷାରେ ଭରି କରି ମତେ ଯମୁନା ନେ ନେଇକରି ଫିକି ଦେଲେ ରେ ନନୀ। ହେନ୍ତା ଏ? ହଏ। ଏ ନାଲା ବହୁ। ହଁ। ଯେ ଗୁଟେ କଥା ଲୋ, ହଁ। ହେ ଗୁଟେ ବବାଟେ ଆସିକରି ବାଣୀରେ ମନମୁଗ୍ଧ ହେଇ 10 ଟଙ୍କା ଅର୍ପଣ କରିଛନ୍ତି। ହଁ। ଭଗବାନ ତାଙ୍କୁ କୋଟେ ଟଙ୍କା ଦଉ ବୋଲନ୍ ଦେଖବା। ହରି ବୋଲ। 120 ବର୍ଷ ଆସୁ ବୋଲନ୍ ଦେଖବା। ହରି ବୋଲ। ଯେ ନନୀ ଲୋ, ହେଲା ଲୋ। ସେମାନେ ଗୁଟେ ମଞ୍ଜୁଷା ଗୁଟେ ତିଆରି କଲେ। ଏ ମଞ୍ଜୁଷା ବୋଇଲେ କାଣା ମୁଇଁ ସୋର୍ ନାଇଁ ପାଏ ମା। ଗୁଟେ କାଠର ବାକସଟେ ତିଆରି କଲେ। ହଁ, ହଁ, ହଁ। ଆର୍ ସେ କାଠ, ଆମେ ଯେନ୍ ଆନିଛୁ ଏନ୍ତା କାଠର ବାକସ ଗୁଟେ ତିଆରି କଲେ। ହଏ, ହଏ। ଆର୍ ସେ ବାକସ ଥି ଭରି ଦେଲେ। ହଁ। ଆର୍ ଯାଇକରି ଯମୁନା ନେ ନେଇକରି ଫିକି ଦେଲେ। ତମକେ? ଯେ ମୁଇଁ ଉହୁଲି ଉହୁଲି ଯାଇକରି, ହଁ, କେନ ଲାଗିଥିଲି ଜାନିଛ? କେତେ ଦୂର? ସେଇ ପଦ୍ମ ବନରେ ଯାଇକରି ଲାଗିଥିଲି। ଆଚ୍ଛା, ଆଚ୍ଛା, ଆଚ୍ଛା। ଯେ ସେ ଜାଗାକେ ଯେନ୍ ଗଲି, ମୋର୍ ଆଖି ଦେଖୁ ନାଇଁ ଥାଇ, ହଁ, କି ମୋର୍ କାନେ ଶୁନୁ ନାଇଁ ଥାଇ, କି ମୁଇଁ କିଛି ଖାଉ ବି ନାଇଁ ଥାଇ। କିଛି ନାଇଁ ବି ଖାଉଥାଇ ଗୋ। କେନ୍ତା କରି ବଞ୍ଚିଥିଲି ଜାନିଛ? ଆଗୋ ନାରଦଙ୍କର କରୁଣା ମାତ୍ର ଶରୀର ହେଲା ପବିତ୍ର, ସୁବର୍ଣ୍ଣ ରୂପ ହେଲି ତ। ନାରଦଙ୍କର କରୁଣା ମାତ୍ର ଶରୀର ହେଲା ପବିତ୍ର, ସୁବର୍ଣ୍ଣ ରୂପ ହେଲି ତ। ପାପବାନ ଥିଲି ମୁଇଁ, ପାପବାନ ଥିଲି ମୁଇଁ ସର୍ବାଦରୀ। ଗାଁର ଶୁଆ। ସେହି ଜାଗାକେ ବୃଷଭାନୁ ରାଜା ଆସିଥିଲେ। ହଁ। ଆରୁ ସେହି ଜାଗାନୁ ମାମୁ ଗୋ, ମୁଇଁ ଖାଇବାରଟା ଶିଖିଥିଲି, ମୋର୍ ଆଖି ଦେଖିଥିଲି, ଆର୍ ସେହି ଜାଗାରେ ମୁଇଁ ଏନ୍ତା ସୌନ୍ଦର୍ଯ୍ୟ ରୂପ ହେଇଥିଲି ଗୋ ମାମୁ। ଆଚ୍ଛା, ଇ ସୌନ୍ଦର୍ଯ୍ୟ ରୂପ ତମକୁ କିଏ କଲା ଏଇଟା? ନାରଦ। ଆଜ୍ ନାରଦ ତମର କାନା ଫୁକଲେ? ହଁ, ନାରଦ ଆସିକରି ମୋର୍ ଯେତେବେଲେ କାନରେ କର୍ଣ୍ଣ ମନ୍ତ୍ର ଫୁକଲେ। ମନ୍ତ୍ର ଯେତେବେଲେ ଦେଲେ। ହଁ। ଆଚ୍ଛା, ଆଚ୍ଛା। ସେଦିନୁ ମୁଇଁ ଖାଇବାରଟା ଶିଖଲି। ହଁ, ହଁ। ଆଖି ଦେଖବାରଟା ଜାନଲି ଗୋ ମାମୁ। ଆର୍ କେନ୍ତା ଦିଶଲ? ଆର୍ ପୁରା ସୁନ୍ଦର ସେ ରୂପଟା ହେଇଗଲି ଗୋ। ହେଦିନୁ ତୁମେ ଏନ୍ତା ଦିଶୁଛ? ହଁ ଗୋ, ଆଗ ନାଇଁ ଦିଶୁଥାଇ। ଆହା, ଆହା। ଆଗୋ ନାରଦଙ୍କର କର୍ଣ୍ଣ ମନ୍ତ୍ର ଶରୀର ଗଲା ପବିତ୍ର, ସୁବର୍ଣ୍ଣ ରୂପ ହେଲି ତ ରସିକ ଲେଖଇ ଗୀତେ, ରସିକ ଲେଖଇ ଗୀତେ, ହୃଦୟ ବିଚାରି। ହେ ମତେ ପଦ୍ମବନୁ ବୃଷଭାନୁ ଆଣିଲେ ବରି। ମତେ ପଦ୍ମବନୁ ବୃଷଭାନୁ ଆଣିଲେ ବରି। ଏ ଦୋଲାବାଲି ଦଲଦଲି। ଏ ଦୋଲାବାଲି ଦଲଦଲି, ଆର୍ ତୁଇ ତରେ ମାରି ମଲମଲି। ଏ ବାବୁ, ଖିସା ହୋ, ହାଡ଼ ପଞ୍ଜରା ଦିଶା ହୋ, ଆଠେ ପାନି ବୁଡ଼ି ମର। ଏ ବନାବିରା ତମଡ଼ା। ଏ ବନାବିରା ତମଡ଼ା, ଆର୍ ଧରନନି କେ ଖବଡ଼ା। ଯେ ଶୁନ ତ ଗୋ ମାମୁ। ହାଁ? ତୁଇ ତ ଏକଲା ଅଛୁ, ହଏ। ଆର୍ ମଲମଲଉଛୁ। ମୋର୍ ବହୁ ଅଛେ ଆର୍ ମୁଇଁ ଅଛେ। ଦୁଇ ଲୋକ୍ ଚପେଇ ଦମୁ ତ ବର୍ଷା ପେ କର। ବୁଡ଼ି ହେଇଯାଉଛେ। ଏ ଜିରାବାଲି ଜାମ ଦଲ ଖା, ପିଲା ରାଡ଼ 1200 ଲଖା। ବୁଢ଼ା ହେଲାନ ପିଲା ବୋଲୁଛେ 1200। ପିଲା? ବୁଢ଼ାକେ ବୁଢ଼ା ନାଇଁ। ମତେ ଆଗ ସାହା ଦେଖ, ମୋର୍ ନୀରବକେ ଦେ। ଆଗୋ, ହେଟା ଧଙ୍ଗରା ପିଲା। ଏ ମୋର୍ ମେଲା ଖୋକେ ନିଘା କରିଥିବୁ। ମେଲା ଖା। ଏ ହରିବାଲି ହଟ୍ଟାଟା। ହାୟ, ହାୟ। କିନ୍ଦରି ମାରିଲେ ଘରକେ ଚାଲ। ହଁ, ହଁ। ଏ ଚରେ ମାନେ ବରକାନି ତୋର ନାନ ବୁଦ୍ଧି ଦେ ଛୁଆ ପାନି। ଯେ କେନ୍ତା ହେଲା, କେନ୍ତା ହେଲା? ଏ ଗାଁ ନା ଲାସର ବଦର। ହେଇଥିବା, ହେଇଥିବା। ଇ ଗାଁ ନା ଲାସର ବଦର। ହାୟ। କେତେ କହେମି ଥରକେ ଥର। ଏ ଗାଁ ନା ଲୁହୁରା ଚଟି। ଯେ କେନ୍ତା ହେଲା, କେନ୍ତା ହେଲା? ଏ ଗାଁ ନା ଲୁହୁରା ଚଟି। ହୟ ଗୋ। ଆମର ହେ ଝୁମକା ବାଲା କାଁ ବୋଲଛେ? କାଁ ବୋଲୁଛେ ରେ? ତମର ହେ ବାଣୀ ଘା ଘୁଏତା ହେତି ବୋଲଛେ। ଆରେ ବୁଢ଼ା। ଯେ ମାମୁ ଗୋ, ଆମର ନାଁ ଗାଁ ତ ଶୁନଲ, ହେଲେ ଗୁଟେ କଥା। କାଣା ଗୋ? ପାଞ୍ଚଟା ମନ ଆର୍ 25ଟା ପ୍ରକୃତି। ପାଞ୍ଚଟା ମନ 25 ପ୍ରକୃତି ବୋଲଛ। କେନ୍ତା କରି ହେଲା ଜାନଛ? କେନ୍ତା ହିସାବେ? ଇନେ ଯେ ମା ମାନେ, ଆଜ୍ଞା ମାନେ ଯେନ୍ ବସିଥିବେ, ହଏ, ହଏ। କିଏ ବୋଲୁଥିବେ? କେନ୍ ଲକ୍ଷ୍ମୀ ପୁରାଣନୁ ଟିକେ ଶୁନତି ବୋଲୁଥିବେ ଇ ମୋର୍ ମା ମାନେ ଗୋ। ହଏ, ହଏ, ହଏ। ଆର୍ ବବା ମାନେ ବସୁଥିବେ, କେନ୍ ରାମାୟଣ କି କେନ୍ ମହାଭାରତନୁ ଟିକେ ଶୁନମୁ ବୋଲୁଥିବେ। ଟିକେ ହରିବଂଶରୁ ଗାଇତେ ବେଲେ ଭଲ୍ ଲାଗତା ବୋଲୁଛେ। ଆରେ ମୋର୍ ଯେନ୍ ଭାଇ ମାନେ ଯେନ୍ ଅଛନ୍, ଇମାନେ କାଁ ବୋଲୁଥିବେ? ଆମର ଇ ଜୁଆନ ପିଲା ମାନେ। ବାଣୀ ସମ୍ବଲପୁରୀ ପଦେ ଗାଇଲେ ଭଲ୍ ଲାଗତା ବୋଲୁଥିବେ, ନାଇଁ କେଁ? ଟିକେ ଚଟନି ଟିକେ ଦେଲେ ଚାଟମୁ ବୋଲୁଛେ। ବୋଲେ ପାଞ୍ଚଟା ମନ ଆର୍ 25ଟା ପ୍ରକୃତି। ହଏ, ହଏ। ସବକର୍ ମନ ଧରି କରି ଆମେ ଯଦି ଚଲମା, ବୋଲେ ସେହି ଜାଗାରେ ଗୁଟେ ପ୍ରୋଗ୍ରାମଟା ହେସି, ନାଇଁ କେଁ? ବାସ୍, ବାସ୍। ଖାଲି ଚରିତ୍ର ଗଉଛେ ବୋଲେ ବି ନାଇଁ ହୁଏ। ଆର୍ ତମର ନିନିକେ କହ, ମତେ ଟିକେ ଚଟନି ଦେବା। ଏ ନନି, ମଝିରେ ମଝିରେ ତମେ ଯଦି ନି କେଁ, ଇ ଯେନ୍ ଆମକେ ତେତେଲ ଚଟନି ଟିକେ ନାଇଁ ଦେଲେ ଫେଲ୍ ହେ। ୱାଗୋ। ଏ ମାମୁ, ତୁଇ ପରା ତେତେଲ ଚଟନି ଖାଏସୁ? ହଁ ଗୋ। ହେନ୍ତା କେଁ? ସତେ? ଏନ୍ତା ହିସାବେ ଦେଇଦେ, ମୁଇଁ ଯେନ୍ତା ତାର ମାନେ ପୁରା ହେଲା ନା ଚଟନି ଖାଉଛି। ହଁ, ଏ ଲାଗବା। है तुझे चाहा रब से भी ज्यादा, है फिर भी ना तुझे पा सके। रहे तेरे दिल में मगर तेरे धड़कन तक ना के भी टूटी रहे इश्क कैसी डोर वे, किसको सुनाए जाके टूटे दिल का शोर वे। ବେସ୍। ହେ? ହ୍ୟାଲୋ, ହ୍ୟାଲୋ କରୁଛୁ। ସତେ? ହେ, ଗୁଟେ ନଜରେ ଯେନ୍ ଦେଖୁଛୁ ମତେ। ଆର୍ ଆଏଜ୍ କାଣା କହ, ମାମୁଁ ଗୋ, ତତେ ହେଇଛେ ସତେ। ଏ, କିଏ ରେ? ଇ ସୁଟିଂ ବାଲେ? ନାଇଁ ଗୋ। ଏ, ହେମାନେ ତ ଆଇଲେ ଆର୍ ଗୁଟେ ନଜରେ ତମକୁ ଦେଖୁଛନ୍ ନ ଯେ। ନାଇଁ, ନାଇଁ, ସେ ଆମର ନୀରବ, ନୀରବ। ହେ, ପାଖେ ନାଇଁ ସେ ଲୋ। ଆମର ହେମାନେ ବି ଆଇଛନ୍। ହେଡ଼େ ବସିଛନ୍। କେନ୍ତା ହସ ଲୋ? ହେ, ଗୁଟେ ନଜରେ ଯେନ୍ ଦେଖୁଛୁ ମତେ, ହଁ। ଆର୍ ଆଏଜ୍ କାଣା କହ ହେଲାନ ତତେ। ଏ ମାମୁଁ, ମୁଇଁ ତୋର ବଙ୍ଗଲା ପାନା, ଏ ମତେ ବୁଲେଇ ନେବୁ ଘାଏ ଧନ। ଆଗୋ, ଗାର୍ସଟା ତାଟା ମନେ କରି ହଉଛି। ଚାଟି ଲାଗିଯିବା ଯେନ୍ ଔଷଧ ଯା ବୁଢ଼ା ଚାଟି ଲାଗବା କେତେ। ଚାଟି ଲାଗିଯିବା ଜହ ମଧୁର ହେଲେ। ଏ ମା, ମାକଡ଼ ବୁଢ଼ା ଲେଖା ତଲେ ଶୁଇବା ଭାଇ। ଜୋଶ ଟାର ଯାଇଛେ ନାଇଁ ଗୋ ବବା। ହଏ, ହଏ। ଏ ଜୋଶ ଅଛେ ତାଲି ଟିକେ ଟିକେ। ହେ ଗୁଟେ ନଜରେ ଯେନ୍ ଦେଖୁଛୁ ମତେ, ଆଏଜ୍ କାଣା କହ ହେଲାନ ତତେ। ଆମର ଗୁଭା ମନ୍ଦାର, ମତେ ବୁଲେଇ ନେତି ଘାଏ ଧନ। ଲାଲ ମନ୍ଦାର, ହେ ଲାଲ ମନ୍ଦାର ଗୁଟେ ଅଲଗା ଦିଶୁଛ ଆଜି ମୁକିଲା ମାନେ ଯେନ୍ ଖୁଚିଛ ମଲି। ହେ ଲାଲ ମନ୍ଦାର ଗୁଟେ ଅଲଗା ଦିଶୁଛ ଆଜି ମୁକିଲା ମାନେ ଯେନ୍ ଖୁଚିଛ ମଲି। ସେଲିବିରେ ଢେଉ ହେ ସବାରି, ପାସେ ଗଲେ ଧର ତୁମେ ଯାଉଛ ରେ ଜଲି। ପୁରା ଯାଉଛ ରେ ତମେ ଜଲି। ମାମୁଁ ଗୋ, ଆର୍ ଜାନିଥିଲି ମୁଇଁ ସଜେଇ ହେଲା ବେଲୁ ଦେଖିଲେ ଏନ୍ତା କହେବ ବୋଲି। ଆର୍ ଜାନିଥିଲି ମୁଇଁ ସଜେଇ ହେଲା ବେଲୁ ଦେଖିଲେ ରାଜା କହେବ ବୋଲି। ହେ ଲାଲ ମନ୍ଦାର ଗୁଟେ ଦୁସରା ଦିଶୁଛ ଆଜି ମୁଖଲା ବାଲେ ଯେ ଖୁଚିଛ ମଲି। ବୁଆ ଗୋ, ତୁମରଟା ବନେ ହଉଛେ ନାଇଁ କେଁ? ମାମୁଁ ଗା, ଯେ ଗୁଟେ କଥା, ପିଲାମାନେ ଦେଖିକିରି କାଁ ବୋଲୁଛନ୍ ଜାନିଛ? ତୁମେ ନାଇଁ ଜାନବାର୍, ସତେ। ହେ ଗଲ ମୁହେଁ ଲାଲ ବିନ୍ଦିଆ, ଚୁରାଲା ହାରେ ନିନ୍ଦିଆ, ଚାଖି ଚାହାନି ତାର ମୁଲକି ହସି ମତେ କଲାନ ରସିଆ। ମୁଇଁ ସୁନ୍ଦରୀ ହେଇଛେ ବଲି, ପଛେ ପଡ଼ିଛ ଗୋ ଖାଲି। କିଏ ଜାନେ ଆରୁ ହେନ୍ତା କାହାକେ କହି ନାଇଁ ଥିବ ବଲି। ତୁମ ଲେଖେ କାହିଁ ନାଇଁ ଦେଖି ନା ମୁଇଁ, ପହଲା କରି ଭଲ ପାଉଛେ ଜାନିଛ କି ନାଇଁ? ଏ ବାବୁ, ଶୁନ୍ ତ, ପିଲାମାନେ କାଁ ବୋଲୁଛନ୍ ଜାନିଛ? ସତେ, ଏ ତୁମ ଲେଖି କାହିଁ ନାଇଁ ଦେଖି ନା ମୁଇଁ, ପହଲା କରି ଭଲ ପାଉଛେ ଜାନିଛ କି ନା? ତୁମର ହସି ଥି ଗଲି ନା ଫସି। ମାମୁଁ ଗୋ, ଆର୍ ଜାନୁଥିଲି ମୋର୍ ସୁନ୍ଦରୀ ହସି ଦେଖି ରସିଆ ଏନ୍ତା କହେବ ବଲି। ଏ ଲାଲ ମନ୍ଦାର ପୁରା ଖତରା ଦିଶୁଛେ ଆଜି ମୁକଲା ବାଲେ ଯେ ଖୁଚିଛ ମଲି। ପଞ୍ଚପତ୍ର ତିନି ଖେନିଆ। ହାୟ, ହାୟ। ଏ ପଞ୍ଚପତ୍ର ତିନି ଖେନିଆ। ହଏ ଗୋ ପିଲା, ହେ ଗୋ ପିଲା। ପିଲା ଟୁକେଲ ନୁହେଁ ବର କନିଆ। ନାଇଁ ହେତେ, ନାଇଁ ହେତେ। ଆର୍ କଦଲ ପତର ଛେତକା। ଛେତକା ନାଇଁ ତାର କେନ୍ତା ହେତା ଗୋ? ଏ କଦଲ ପତର ଛେତକା। ପାଗୋ ଆର୍ କେନ୍ତା ହେତା ଗାଡ଼ସୁଆ? ତୋର ଘରେ ଥାଇକିରି ଘର ଘଏତା। ଘରର ଘଏତା ଘରେ ଥାଉ। ମତେ ମାରୁଥିଲୁ ହପକା। କେତେବେଲରେ ମେଲା ଖାଉ? ସେ ହଉଛେ ଖାଲି। ନା ର। କେ ନନି ଲୋ? କେ ହେଲା ଲୋ? କେ ଗୁଟେ କଥା। ହଁ ଲୋ। ବୋଲେ ଇହାଦେ ଆମେ ଘରକେ ଯିମା ନ ନାଇଁ କେଁ? ହଁ ଲୋ, ଘରକେ ଯିମା ନ।